ክርክር፣ ካሳ ክርክር፣ ገበይ ሰኔት ንሕረ፣ መፋህመት ወዕረ። ረበ ለሆገዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ተሓገሉኒ፣ ሰምሰረት ሓይሰኒ። ባዕላ ቀልባሪ ለበረ ኣታሊ። ስያሓት ሓዋላት፣ ከሽከሽ ሊበል ማለት። ብባዕገል ንታለ፣ ዕሽት ውሕዋለ። ዕዳይ ወስማያት፣ ኤማት ለውቀት ወሐያት። ዳዊ ወባካቱ፣ ማሕበር ዋትጋማቱ። ኣጽሙር ወጀኒቱ፣ ረቢ ነርእየኒቱ። ሻማት ልብ ራሕመቱ፣ ስራይ ግል ኣመቱ። ህጅግ ዋጣዕሚቶ፣ ትጉም ሓካኪቶ። ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር፣ ካሳ ክርክር። ነጁ፣ እንደገና እሊ ኣትማሳይ ለዲብ እሊ ተለፈዝዮን ቃርዳ፣ እንቲ ተሐሊ ነጃ። ኣነ እምበር እሊ ቀለም ሐቴ ይአምር። ከዓዳት እግል ተአምሪ ወጅብ። ብስምላሂ ወአወል በረካ ድላለት በኪቴት ወምጽላል ደረሳ። ብስምላሂ ወአወል በረካ ሐሊባይቱ እብ ሐሊብ በገሰ። እንደ ጀርብ እንደ። ደሓን ደሓን ኮርስ ሓርታ ሂበኒ ኢት። ነጃት፣ እሊ ህዳይ ለዮም ለከበሩ ሳምዕ ሌኮ እብ ሐሊብ ልበገሶ ለኢመስለና። ህዳይ ናይ መንቱ? ህዳይ ናስር ወድ ሕመድ እግል አቡሁ ለህዳይ። አብዕቢ ሕመድ ለወድ 70 ሰነት፣ እለ ላቱ መንኮርተ ይትገብእ። ሚ ወድ 70 ሰነት? ዕምሩ ዲብ አቅዋዓት የህላይ፣ 150 ሰነት ወዳ። ለተትዓጅብ ህዬ ወለት 16 ሰነት ለህዳይ። አርሃ፣ እተ ለልዮ ከበይን፣ እለ ለበስ ይትገብእን፣ ነሃእየን ይትገብእን። እለ ጋበት ህሌት፣ ወለት ለየቲመት ለአፍራህ ትበህል ለእት መድረሰት አወላይት ትፈግር፣ እለ ቀጭጮ እግሉ ህለው። ወአነ ለሸባብ ህዳይ እንደ ሰአንኮ፣ እግል ሻይቦታት አግሩዝ ለህድሎም። እለ ድቦተ በስ። ዮም በሳርሐ ዐጃይብ ልብል ሀላ። አብዕቢ ሕመድ ወድ ዐሊ ለታጅር፣ እግል አፍራህ ወለት ዕመር እግላ ለሀድ ሀላ ልብል ሀላ። የድባ ኢልስነ እባ። እለ ከቤራ ኢለ አናመ በስ ድጉም እያ። እለ በስ ጀሪመት ቱ። ነሃእየን ልትከራዕ ህሌት እግሉ። ጀሪመት ሌጠ። ወከራብ ሕሴን ሚ ወዱ ህለው? የምክን ዳልያም ገብአ ሐልቶ። ቦ፣ ቦ፣ ቦ። ዲባ ይደሊ ይትግቢ። እዩ ውዳሙ ህለው በስ ክበትም ብላሙ ህለው። ሐይ በስ ትልካት ይበአቱ። እሎም በስ ዜልመቶ። ዓቢ ዝልምቱ ገደምከ። ያ ረቢ አማን ይትሂዳያ። ወአማን ገብአት ምን ገብእ፣ ከረም ዮም ዓመት ኢትዘልም በስ። ቅድረት ኢትቀጥርትና ገዳም ክብል ሓለት እለላ። እንኮርቱ። ረአኒ ሸከሱ። እቱ ለናስ ለአቤር እግለ ወሊተ። ክመ ብዲር እማህነ እግለ ጀኒተን እሱ ለለላሎ ልብላ ለዐለ እግል ይበላቱ ወለሚ። እንተ ወም እንተ ወለም፣ ሽዋይ ይትፈክርኒ ያ። እት ሐንቴሁ ተዐበ ብራሓ። ዲብ ሐንቴሁ ያ ሸከሱ በህለት ያነ ዳይሬክት ትታገ፣ ዳይሬክት ምን ትብል ለይካ። እንተ ግንግር ተምር ዐለይከ አለ። ጋንግሪን፣ ተማም ዶ ዴከ አምር፣ ጋንግሪን ያኔ፣ ጸለ ሐቆ መረ መሻምሽ ርኢከ፣ ጋንግሪን ልብሉ በህጊያ ለሐካይም። አነ ዲብ ላማይ ክምነ ዲቡ ምህነት ብየ ያ ሸከሱ። ያኽ ግንግር በህለት፣ እብ ሕላይ ኔግሮት በህለት። አዋልድ በዲር ሄን ናእሽ ዲብ እንተን ልትሀደያ ሰበት ዐለያ፣ ለእንስላ ግንግር ሚ ልብላ ዐለያ መስለከ? አስክ ተዐበ ወሸንግል ግረ ሀበ ከአክርር ልብላ ዐለያ። ህተ ዮም በህለት መስለከ? ሽወያ ጽንሓ አተዐባብዮ። አሃ፣ ወይቲ ንደግለ በህለት። ላኪን ትብዐኒ ሸከስ። እንተ ረኢከ ምን ከለ እብየ ዳውታ። እሊ ናይ ብዲር ከለ ግንግር ወፍንግር ወፍንጥር። አነ ቅሩስ ኢልከመኒን። እለ ተሐልበ ገብአት እንተ ዲብ ቀድየት ናይ እለ ወለት ሚ ትረኢከ? ያኸ ባግ ልትፋሀመካ ሽኑ? ኮሎ ኮሎ ኢልትፋሀመካ እንተ። ያኸ ግንግር በህለት ኦሮት ክፋል ናይ ፈን ቱ ተአምሮ ለህለከ። እሊ ሄኒ ልትዐገብ እቡ ወለትዐግብ እቡ ወልትሐለ እቡ ለዐላቱ። ምራየት ናይ ፈን ቱ ያ፣ ምራየት ናይ ምጅተማዕ ቱ ብጣዕሚ ግንግር። ላኪን በስ እብ ዕን ናይ ሰምሰረት ርእክዎ ምን ገይ ህዳይ ናይ እላ ወለት ሰኒ መክሰብ። ኦ፣ ትቼር ቃልጥ እለይከ። ስምዐኒ፣ እንተ ዐለይከ ለሰምሰረት ወህዳይ ከፎ ምስል ማች ወዲ እለይከ። እዘ ግግር እቡ ሸርሕ የዐልከ፣ ሊትሬቸር ወለድ የዐልከ። አይዋ፣ ተማም። ከፎ ማች ወዲ መስለክ። አወል እሊ እናስ ዐጁዝ ሰበት ቱ። አይዋ። ወለቲት ንኢሸቶ እግል ልህደ ሰበት ለሐዘ ሀለ፣ ለሀለ እግሉ ማል ኩሉ ርኤከ እግል ልምደዶ ቱ። ታማዕኒ ሌከ ወለ ወለት ህቶ ተህደየ ሀለ። ሐሬታን ክምሰል ተህደየቶ ወስወስ ቤለ ምን ገብእ ምነ ረአስለ ዐራት ምኑ ደርግጎ ያኸ ወተትሓርቆ ክምሰል ዘብጠት። ዘብጠያ ምን ገብእ ህን እት መጅተማዕ እንደ ፈግረት ጠዋል ይሸክዩ። እማለ ወሰርጎዋ ትትሐደግ ምነ። ወላሂ ሼክ፣ እንተ ማፍያ፣ እንተ ናይ አክር ማፍያ። ኩሩስ እንሳንየት አለብካን። ያኸ እግልሚ ምን ቀዳማይ ትትሓገሉ ያኸ። ወሐርቴነ የን አቤት እንደ በህለትከ ፋልሶ ምን ፈግር የን። ያኸ ሕነ ምን ወደ ህሌነ ሸቁልነ ሚ ቱ? እለ ወለት ከፎ ክምሰል ተአትሓርቆ ወከፎ ክምሰል ዛበጣ፣ ኩሉ ለበርናምጅ እንደ ሀንደስናሁ፣ ብርንቶ እንደ ወዴናሁ እንክረዩ እግለ። ሐሬታኒ ዛብጣያ ምን ገብእ፣ እንደ ሸኬቱ እበ ለሀለ እግለ ማል ኩሉ እንደ ፈግረት፣ ለእሉ ፈቴት ነፈር ትትሀዴ። አየ፣ እበ ማለ አፎ አነ ይህድያ ላኪን። እበ ማለ አፎ አነ ይህድያ። እንተ እብ ናያከ አንፋን ከሐጋ ዲብና ወልቆል ወለ ትደ። ምን ሰማ? እንተ በስ ወል ህዳይ ናቱ በስ ምን ቀብር ሳማ። ገበገ ምን ከላቱ። በስ ለሻይብ ለሐይሳ ከማለ በስ እንተ ወዐል ምና ለወለት። ወላሂ እብለከ ህሌኮ፣ አረ ለሐይሳ። ያ ቀረት ተህዴት ምን ገብእ ኢተአብር ያ ጀማዐ ለሴት። ዐቢ ኢተአብር እብ ሕሽመት ዲመ ትነብር። ወአነ ምን ክል አካን እግለ አክያራት ሐድር። አላሁ አክበር። ዐሌከ አለ ከፎ ኢተአብር ያ። እንተ ግን ኖስከ ክርፎፌት ጋብእ ለህሌከ ያኸ ተሐተ ቴምቦ ተአፈግረ ወተትአብረ ሌጠ። ሰኒ ኢተአብር ያ ሼክ። ሕነ ኩሉ ሓጃት እብ ፈልሰፋት ወሳይኮሎጂ ቱ ለእንርእዩ። እለ አርሀት ተህዴት ምን ገብእ ሰበት ለአትፋገዐ ወሰበት ረሐ ኢተአብር። ላኪን በስ አነ እሊ በርናምጅ ናይለ ህዳይ እትቃወሙ ህሌኩ። ኩሉ ረአሱ እደይ አተ ዲቡ። ወእንተ ሼክ እሱ ከማን ደገግ ምኑ እደይከ ኢተአተ ዲቡ። ሐርቴን ለመጽእ መሻክል ኩሉ ረአሱ ሄነ ንትሐመሉ። ሐሬ እሊ ሻይብ ተህዴት ምን ገብእ ልትቀዘን ዲበ። ሚ፣ ሚ፣ ሚ? መቅዘን? መክዘን? ሚ ትልያ? ሚ ትብል ህሌከ? መቅዘን ቅኒእ ናይ ሰብ ተብዕን ቱ። ለእናስ ለሻይብ እግል ኢቲጊስ ምኑ እንደ ቤላ፣ ልባስ ግሩም ክም ሕርያና፣ ነበሪት ከም ምራዳ፣ ኩሉ ብርንቶ ወድዩ እግላ። ወህታ እበ ግርመት ወለዝላም እንደ ገብአት፣ አክለ ሐልፈት ለሸባብ ልትዋሎባ፣ ወሰሮም ምስላ እግል ልትሃጆከ ለሐዙ። ወህቱ ልትቀዘን ዲባ። እሊ ኩሉ ሐቆ ማዳዳ እግለ ዐሌከ አለ ያኸ ቅዙን እንደ እንቱ ትነብር ምስሉ ያኸ ሕኔት ምስልከ ትነብር። ቅዙን በዲርመ ብኪት ኢኮን። ቅዙን ልትቀዝን ወሌሌ ሸመት እምከ ከደን ወሌሌ ልብላሁ ዐለ ለአዋልድ ለዐድነ። ወከል፣ ወከል፣ ወከል። ስምዒኒ ሰልማ፣ እሊ ህዳይ ናይ አፍራሕ ሳምዐት ህሌኪ ማኒ? ስምዐት ሌጠ። አቅራብነ ሰበት በዓል ሽቅል ወበዓል ጎማት ህሌኮ። ከትብል ህዳይ ዋፈቀት እንቲ? ሰኣል ቀቢ። በዓል ሽቅል ወበዓል ጎማት ህሌኮ እንደ እብለኪ፣ እሊ ህዳይ ዋፈቅኪ ዲቡ ትብሊኒ? ሰልማ፣ እሎም ዐድ ወለት ግርዝ እለ ቀስቦ ህለው። ሕነ እት መጦረ እግል ንብጠር ህለ እግልና። አሰል ክልፍየቶም አሰሪን እትሊ ለወለት እግል ልብልየት አነ። ነጃት፣ ጀማልኪ ሕፈዚ። እለ ወለትና ሚ ተሐዚ ዲበ ህሌኪ? ረቢ እናስ ራክብ ሃይበ ሀላ። ንእሽየኒ፣ ፈጅር ቤተ ክም እቴት ተዐቦ ምን ድራር እዩ። ሰልማ፣ እሊ ህዳይ ጀሪመት ቱ። ወጅብ ዓፍየት ህይ ዳይ ራይ ትብለክ ህሌና። ሰምዕ ህሌኪ? ህዳይ ምን ተሐት ዕምር ህዬኒ ከም አዋልድ ፌስቱላ እብ ሕሙማት ህለ እግል ተአምኒ። ፌስቱላ ህዬ ሚ ቲ እንተ ቅልዋላ ትግበአትኪ? እት ምድር ሊህይ ሀለ ሓጀት እግል ትሰሚ። ሰልማ፣ ሕማም እኩይ ቱ። እብ ሰበብ ምሑጥ ስዱድ ወውላድ ክሩዕ መጽእ። ወህዳይ ምን ተሐት ዕምር ወክሽቦ ህይ አስባብ ናይ እሎም ቱ። ወምሕጽ ወቅት ረዩም ነስአ ምን ገብእ፣ መናፍሐ ሽን ጸልዕ። ወሐቆ ወሊድ ህዬ ልትበከእ። ወአኺረን ህዬ ሽንከ እግል ትራቅብ ኢትቀድርን በህለት ቱ። ወእት ደንጎባ ህዬ ምሽክለት ናይ ዐቅል ትሳድፍ። ቅልዋላ ትግበአትኪ። እለ ወለት ፋል እኩይ ትግብእ ዲባ ሰምዒኒ ህሌኪ፣ እናስ ሓይስ ወራክብ ራክበት ህሌት። ፌስቱላ ወሜንቱላ ኢትሳሚ ዲባ። ወለት ከፎ ተ። አዳም ግርማ እንዴ ቤለ ዓፍየቱ ወሐያቱ ለዘቤ። ያኸ እለ ወለት ዲብ መደረት ከርዋ ህሌኩም ሰምዖ ገአኩም ምን ገብእ። አዜ አወል ሰኒ ትነብር። ወምራደ ሸንሀተ ልልየ ትረክብ፣ ወአዳም እብ ሕሽመት ጋንሐ። ወሐረ ህርግፍ ቤለ ምነ ምን ገብእ፣ ለማሉ ተርፍ እግለ ድራር ይአነ። ሕነ ጀኒን ሸባባት እንደ ተሃዴና፣ ሚ ራክባም ህሌና። አጸምር እቡ እግል ኢልሻውጡነ ድራር ይአነ፣ ፍንጌ አርድ ወሰማእ እንደ ነህንጦጥል እነብር ህሌና። አነ ክና መስለኪ ዐልኩ። ላኪን እንቲ ርእየኪ ምነ ዐባይን ትትአኪ። ነጃት፣ ሕዱድ ኢትትዐደይኒ ትሰምዒኒ ህሌኪ? መናጀር ናይለ ህዳይ አነ ኖሼ ህሌኮ። ምሴትለ ሕመት ሄኒ ዕዝምት ህሌኪ። እለ መስኡልየቼ እንደ እርእየ ኢተአምልዪ ጨምኜ። ወእለ ለእስበራተ ኬፋትና ኢትስበር ምኒነ። ሰልማ፣ በዐል እለ ሐቆ ገአኪ ጌስኮ አነ። ረቢ ይሕፈዘኪ። ሰላሙ ዐለይኩም። መርሐባ ዐለይኩም ሰላም። ሰላመት። አዱይ ሰላም። ሰላመት። ዐድ በኪት ሀለና። ኮስ መንኩም አለይ። አልሐምዱሊላህ፣ አልሐምዱሊላህ። ስምዐኒ ክሚል። እሊ ህዳይ ለዲቡ ለዐል ወተሐት ትብል ህሌከ፣ ያኒ ህዳይ ራትዕ ቱ በህለትካ ቱ። ሐዳር። እለ ወለት ቲመት አፈ ረቢ ይትፈረሁ ምነ። እናስ ራክብ ረክበት። ወአቡሃ እግለ ተህድያ ለሐዘለ። እሊ በክት እሊ ኩሉ ረእሱ ኢልትረከብ። እዘ እንቱም ርኤካ፣ አሰናይ ረቢ ፈትሐ ለበሎ ወጀማልኩም ትበጦ በስ። ስምዐኒ ክሚል። እለ ወለት አወል ልሳዕ ስነት አዳም ባጽሐት ይህሌት። ሰምዐነ ህሌከ? ወለት ግርስተ። ወእማመ ህዬ ኩሉ ኩሉ ራድየት ኢኮን። ሰምዐነ ህሌከ? ሑ አቡሃ ቱ ለቀስበ ለሀለ። ወእሊ ናስር እግል አቡሁ እግል ልህደ እንደ ቤላ፣ እግለ ሑ አቡሃ ማል እቡ ቀሽሽ ሀለ። ከሑ አቡሃ ምን ለተህድያ ሰኒ ወደ ወለቱ ደሕነ ምን ብነ ዲበ። ከእዘ እንተ ያኒ እሊ ህዳይለ ዝልም እቱ እግል ትሻርክ ብሩንቶ ጋብእ ህሌከ? አይወ። አነ ዓዝማሚ ህለው። ወለዓዝሜከ ነፈር ህዬ ብሕሽመት ገይሱ። ወትከድሙ። አነ እግል ኢጊሶም። ክእንተ ያኒ ዝልም እትርኤ ወሰሜ ክመ ኢልርኢ እንደ ገአከ ያኒ እግል ትብላዕ ወትስቴ ቱ። ክልኤ እንተ ኮፎ ትገብእ ህሌከ። አነ ወእንተ ያኒ መሳኒት ወሰብ ጎማት ወሰብ መቅሬሕ ምን ዐልና ያኒ ኮፎ ትረክብ ህሌከ እስኬ። አዜመ ህሌና። አነ ላኪን ናይ ሑ ወናይ ግዋሬ ወዴኮ። ሐደ ሕመድ ወድ ዐሊ እናስ ሙስተሕሽም ቱ ያኸ እሲት ምን ትትረከብ ቱ። እለ ምን ገብእ ክሜል እንተ ኩሉ ኩሉ ኢከመልከ። ኢከመልከ እብለከ ህሌኩ። ኢከመልከ፣ ኢከመልከ ክሜል። አደ ደሐንቱ እንተ ደሐን ወዐልዬ። መርሐባ። ደሐን ወዐልዬ፣ ደሐንቱ። መርሐባ። ሰላም ዐለይኩም። ናስር። መርሐባ። ናስር፣ ለህጀት ባስር። ከፎ ህሌከ፣ ሚ ርኤከ ወሚ ሰምዐከ ወሚ ደሌከ? መርሐባ፣ ግሩም ህሌኮ። ወሚ ቱ እሊ ህግያከ እት ከብደ በብ መስል? እሊ አንስለ ህዳይ እግል ልገንግራኩም መዳሊት እት ወዴ ሰማዕኩወን። ምን ልብላ ዐለየ? ህተን ክእንተ ትኩለ ሐሬ። በል ምን ከንታዲ ምሽክለት አለቡ። ሕነ በጽሕ ዲብ እንስኤ ሻይብ መጸ ልትደርኬ። ናስር እሊ ሰበቡ ዐቅድ ጻብጥ እግል አብሁ። የቡ ጋርኪ ወአፍራህ ሻይብ መጸ በዐል ምብራህ። ናስር ረቢ ወፈርሀ አብሁ ሐጅ ወአስተለ ቤለ። አተላሌ እግልከ ናስር። እት ሕፍረት ግድ ተአተላሌ። እት ሕፍረት ግድ ተአተላሌ። አይወ። እግል ሕሌካ ቱ ናስር ሕሌ። በል ሕሌ፣ ሕሌ። እግል ሕሌካ ሕሌ ቱ። ናይ ሻንቀካ። ናስር ሓይስ ወፋርስ ህዳይ ፈቴ እግል አብሁ። አጅር ረክብ ወከርብ። አነ ከርብ? ሚ? ናስር፣ ናስር ረበርብ፣ ረበርብ። አዳም ወደ ጀጀገል፣ ጀጀገል፣ ጀጀገል። አልዋላ ትግባእትካ። ለኽባጥ። ግረለ ስሜቼ ሰሜ ምክራይካ እግለ ቀወይታ። ናስር፣ ናስር ቤቱ መለይ እንተ ዋለቱ ትወሰ ጸንሐኩም ሚ? እሊ በዐላ ጃርዲንካ ትርኤ ሌካ? ምክራይ አቆየኮ ምን ገብእ ትርኤት። ላኢላህ፣ አስታግፍር፣ አስታግፍር። ሚቱ ምወዴካ? እብ ግንግር ለዐይረና ዐለ። እግል አቡዬ ምን ህዴ ሑድ ብዙሕ ምከሰ። ባው ምን አርሃ ሕማቅ እንታማዲ። አርሃ ናስ መድእላይቱ መለይ ልተልሄካ ዐለ። ሕሌኒመ ምን ትብሎ ህዬ በስ ለሐሌከ። አደ ስምዐኒ መለይ። አነ ክማ ለሰምዕ ህሌኮ፣ ያኒ እንተ እግል አቡከ እግል ትህዴ ተሐዴ ህሌከ። ዐቢ፣ ህደ እሊ ቤስ። እላ እተ በስ ትርኤ ህሌከ። ዐዙማትላ፣ ወረቀትላ ዐዙማትላ ህዳይካ። እላ እተ። እላ ዐዙማት ናይናተ። አይወ። እታ። አይወ። ሑመድ ዐሊ ምስል አፍራህ ዑመር። ጀለ ጀላልከ ሞላዬ፣ ጀለ ጀላልከ። ከደ ስምዐኒ ናስር። አቡከ ያኒ እግል እለ ወለት ጥፍል እግል ዓብያቱ እግል ልህደያ። እሊ እግልና እግል ዐዳ ከስስ። እንቱም በስ ምስ ግትብልዖ ግትስተው ወጋሻ ግትትከበቶ እና ነዓዝመኩም እለ። በስ። አይወ። ከስምዐኒ በጋ። ሕነ ህዬ እት ህዳይ ናይ ዝልም ይእንበልዕ ወይእንሰተ ወይእንሻርክ። ሰምዐነ ሌከ? ሰምዐከ ሌከ። እንተ አቡከ ያኒ ሐቆ ሐዜከ አፎ ሲስ ስነቱ ወለ ትረፍዑ ወለ ትክህሉ ይትሀደእሉ። ሐዳር፣ ኢቲ ሽኡንከ ይትእተ። ዐደ ሐቅ ሀባውናታ እንቱም መእቴኩ። ከስማዕ ከመ፣ ሕነ ደሐን ወመንገፎ ምጅተማዕ ትከሰነ፣ ሰምዐነ ሌከ? ሰምዐከ ሌኩ። ወለት የቲመት ወለትና ተማሚ። እመ እንደ ይትረደ ወህተ እንደ ይትፈቴ፣ ከፎ ዲብ ህዳይ ትቀሱበ? እሊ ጀሪመት ክምቱ ተአምር እንተ? ረቢ ልባርካካ ሐዳር። እዘም ምኒነ። እ? ምን ሰኔ ስደየና። ወምን ጠርከ በስ አፉካ ጥበጥ። ጥበጥ፣ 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 ለዕድሜከ። ጥበጥ፣ ጊ፣ ጊ። ሰላሙ ዐለይኩም። ዐለይኩም ሰላም። መርሐባ ትምኔት። መርሐባ። መርሐባ። መርሐባ ኩልኩም። መርሐባ። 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 ዮም መረ ትዕብት ህሌኪ ቡርከት ሕጂ። አምዕል አብሪመ ዐረባት ንጸበር ወልት አነስ። ጋይሰት ዐልኩም? መንደፈረ ጋይሰት ዐልኮ ነጃት ወለች። አብ በኪት ሀለት ክሜል፣ አብ ስተን ክሜል ደሐን ሀለ? አልሐምዱሊላህ፣ አልሐምዱሊላህ። ዓፍየት ደሐን አስማን? አልሐምዱሊላህ፣ ሰነስ። አልሐምዱሊላህ፣ ሰኒ። አልሐምዱሊላህ፣ ጌታ ሕጂ፣ አልሐምዱሊላህ። ሰፈርያት አትዓብየና በስ። ሰፈርያት ላ ተተዓክበ። አስተግፊሩላህ። መንደፈረ ህዳይ ዐለክ ሕልጅ እግሉ ምስኪን። ህዳይ ኢኮን ጁከት ሕጂ። ሐቴ ሕምት ወለት ሑነ፣ እተ ዕያደት ናየ ፍስቱለ መንደፈረ ዐለት። ከእግለ እግለ ጋንሕ ጋይሰት ዐልኩ። ከዘ ሸባት ማሚ? አልሐምድለ ዜድ ሸባት። በዲር ላኪን መረ ተዕባኒት ዐለት። ጋበት ዐለት ሸቱ። ወለት 14 ሰነት እንደ ተሀደዋ። ወሐሬ ወላደት አባጽዐት። ወምሕጽ ናየ መረ ስዱድ ሰበት ዐለ። ልጅነ ማይት ወለደት። ወህታመ በርግብ ኢነጌት። ከፎ እግል ዳግም እግልክን ሕሻኪ። ለትምኔት ናይ ስተይ ሕልቢ። ሐቲ ሐሰብክ ዲቤ ምኑ። አነ ምሽክለተ አምረተ ህሌኮ። ሽን መራቀበት አቤት እግለ። ወአብ ሰበቡ ህዬ መሻክል ነፍስያት ወዴት ሕሻኪ። እሊ ቀሊል ሚ ቱ ገድሐትኪ? እንደ ዐዳ ዐዳ ዐሲር ስተይ ሕልብዬ። ወለ ሰበቡ ሚ ቱ? ሰበብ መሓጥ መረ ክቡድ ቱ። ወለበዝሐ አዋልድ አንሳት እንተ ሐጥመ ለልትሀደያ ህዬ ዲበን ልትርኤ። ከመ ነጃት ወለቼ ትብሎ ለህሌቱ። እብ ሰበብ መራቀበት ሽን ምሽክለት ነፍስያት እት ዐቅል ወዴት ወለብእሳመ ሐድገያ። ወእተ ዕያደት ናይ ቅድስት ማርያም እንደ ለቃብሎ በዐለው። አዜ ከም ሸበሀት አልሐምዱሊላህ እተ ዕያደት መንደፈረ ህሌት። አዜ ምጋረ ገደ እመ ደሐን ህሌት በስ። ሐልቶ፣ ሰበብ ናይ እሊ ምሕጽ ክሩዕ ቱ። ለበዝሐ አዋልድ አንሳት ህዬ እብሊ ሕማም ልትዐዘባ። ወአፍራሕመ መስኪነት እሊ ሕማም ልትዐዝባ እንደ ቤለው ከለት ሀድዋ። እሱ አፍራሕ ተለ። አፍራሕ ወለት ዕመር። ህመድ ወድ ዐሊ ለህድያ ሀለ። እለ ወለት ለግርዝ። ያ ረቢ ህዳይ ሙሰ ወዒሳ ይልግበእ እግሎም እንሻአላህ። እሎም ግንሽከዮም ሀለ ግነ በስ። ዓሚ ክሜልማ ምስሎም ባጥር ህላ። ሚ ትብሊ? አብ ስተል ምስሎም ህላ? አብ ስተል። ምስላ ታጅር ለናስር። ምስሉ ከስክስ ሀላ። ወሼኮ ሱግ ምስሎም። ናይ አብ ስተል ድቤሕ ደግ ኖሽ ህሌኮ እግሉ። ፈንጉሕ ፈጅር ጅነ ምን ትወልድ ግርዝ ግልገርዝ ክፉል ዓቢ። እለ ኩሉ ረእሱ ይትገብእ። መንኮር ወመስተንክር በስ። ክሜል፣ እንተ ሓይስና ወዓል ጋጽና እንተ ይኮን፣ ምስለ ዕጋል እንደ ገብአከ ጋሸ ግትከበትን። መርሐባ፣ ጠዋሊ። ላ፣ ላ፣ በስ፣ ተማም። አነ ሄኒ፣ ጀማዐት መልህያምየ ሙሰውሪን እብ ዐውል ረኪስ እዱሉ የሌኮ። ወግለ ዳስ ለሰርጎ አጀኒት ፍራስ ብርቱ ዋዲ የሌኮ። በስ ኩሉ ሺ ጃሂዝ አለ። ብሮ ወሼኮ ሱግ፣ እ? እሊ ህዳይ ናይ መንደላይ እግል ልምሰል ብዲቡ። እሊ አቡዬ እንደ ሀደ እግል ልትራይ ሐለሉ። ሰምዑኒ ሌኩም? እ? ወአነ ህይ እጅር እግል እርከቡ። ርኤከ ናስር፣ አቡከ ዘህደ ምን ገብእ፣ ሸባብ እግል ለቅብል። ወድ 18 ሰነት። ማሻአላህ፣ ተባረከላህ። ወእንታመ ህዬ፣ ረቢ ቤከ፣ ረደ ረቢ ግትርከብ። በስ ታታ፣ በስ ታታ። ወላሂ ሙሽ ረደ ረቢ። ናስር፣ ረደ ረቢ ትረክብ ወረደ አዳም፣ ረደ ሸይጣን ትርከብ። ወረደ ሸይጣን አይኒ፣ ከፎ ክም ወደ ተአምሩ። ኦራይ፣ ቆም። ስማዕ ሃሽም። ሰማዕኒ ሌከ? ምን ሰኔ ክደሞ ብላዕ። ወምን ተአከ ፎካ ጥበጥ። አሰረ ቦካይ ትግበእን። ሃሽም ወሌ። እለ ገጊ ዘሙን ምትገብእ ሌከ። እነ እንተ ርኤካ፣ እተ መንተለካት ናይ ህዳይ ግትስዴናቱ። ምስልና ግትብጠር ትግበእ በስ። ያረ፣ አነ በሰኒ ይባጥርን። እንቱም ክልኩም ኦል ጀሪመት ወዱ ሌኩም። ያ አኺ ወለት ምን ተሓት ዕምር ወእምበር ረዳሀ ይገብእኒ። እሊ ምን ሁማኒቲ በራቱ። ወእንተ ሼከ ሱግ ምስለ ዐለ ወለት ይዐልካኒ። ምን ሚ ዶል ቼንጅ ወዴከ? ያ ረቢ ቼንጅ ኢትህዴና፣ ስብሓነላህ ወተዓላ። ቼንጅ እኮ አነ ኖሰ ዐድ ወለት የእምሮም ኖሰ። ለጻንሳ ክልተ ሀገር። ዐድ ወለት ኖሰ እምሮም አነ፣ ወርኢካ አነ፣ ሁጁካ ንሕና። ያ ከማሎም ትብለና አልካ። ለናስ ለአቤር ምን ዐራት እግል ትደርግጉ ወእማለ እግል ትትሐደግ እግል እምከራቱ ትብለኒ አልካ። አዶል በልበስ ከዘ ሼከ ሱግ። መሳምዕ ሌኮ ይኸው። አላተ። እንተ ሼከ ሱግ ክልኦት ጋጹ፣ እ? ክነ ትብል ዐልከ? እግል አቡዬ እግል ትደርከ ከጥጥ ዐልከ? ኢኮ፣ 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 ኢኮ ናስር። ምን ትብል ሌከ? ያኸ አነ ለመርዓዊ ዐራት ሰኔት ወትርድት ሕረው እግሉ እበ ዲኮን፣ መርዓዊ ምን ዐራት ልደርገግ ከፎ እብል አነ። ምን ገበሌከ ናስር? ናስር፣ ናስር። ምን ጀርብ ከልስ አለ ቃል። እለ ሀዩ ወለ ትሬከለ። ወሼከ ሱቅ ላል ወምስነ ከድም ላል ወተሐት ልብል አለ። ምን ገበሌከ ፈያ ሳምል ሄ። አይዋ፣ ሐር እለ ህጻን ልትሐለም አለ። ገሌ ክትበት ናይ ፈልሰፋት ሰበት ቀሪ፣ ዐድ ሐ ምድር እንደ ይሰክብ ልትሐለም እለ ክምሰሉ ትል። ላ፣ የጀማዓ አነ እትሐለም ይህሌኮኒ፣ አባን እታገል ሌኮ። እንቱም ክልኩም ኦልድ ፋሽን ሰበት እንቱም፣ እሊ ህዳይኩም ይህሌኮ ዲቡን። መዓ ሰላም። በስ፣ በስ፣ በስ። እንተ ለጌስከ ምን ቀበ ጌሰ። ናስር፣ ትሪሌ ከዛ እምበል እጃዘት ፈርሰከ ምኒና። አነ ፈሸኮና ይንገቢ። እሽቁና ንግባእ። ወለህዳዩ ከፎ እንወድዩ፣ ከፎ እንእሰንዩ። በስ። ዲቡ ንህደግ። በስ። ወብን ሕሰብ፣ አይዋ። በስ፣ ህታት። አይዋ። ህታት፣ በስ፣ ዲበ ንግባእ። ዲበ ንግባእ። ስተውና ኒጊስ አደሽና። ሰላሙ ዐለይኩም ዐብሪሻይ። መርሐባ ሐጀ ትምኔት። ዐለይኩም ሰላም። መርሐባ ብክ፣ መርሐባ ብክ። መርሐባ ብክ፣ መርሐባ። መርሐባ ብክ። አላ ሐልቶ። ምን አልባስክን የለ ሰረት ለለበስኩም አጸቼ ወገ ከዘ ምስል ዊጌስና ዐደ ህዳይ። እሱ ህዳይ ትል። ህዳይ አፍረሕ ወለት ዕመር ይደሌኪ። እለ ህዳይ ዝልም ምስልኪ ግሊግስ ተሐዝሌኪ። ኩሉ ረእሱ ይገይስና። ሐልቶ ትምኔ። እተ ኢከሰኪ ሓጃት ይትእተይኒ። ወለት ዐዳ ለሀይባ ወዐዳ ከልአ። ሕነ ምከሰና ግሩም ንትርኢ እንደ ትጋረምና እንበልዕ ወእንሰተ ወንትለወቅ። ወሲት ሪሻ ይኸው ርኤኩማ ክፈል ኣብ ተታዕለት ቤሎምን ምገብእ። አነ ብስተካፊ እቺ። እለ ህግያኪ ተሰማ። አፎ ይከሰኒ። ሰምዒኒ ለኪ። አነ ከም ወለት ሑየ እት ሀድፍ እትትከሬ። አነ ክፋእ እተቃብላ። እለ ህግጊት እልሚ ብክ ዲብ ሐልቶ። ሰምዒኒ ለኪ ወለት ረቢ ርዝቅ ካርቅ ለንተላ በክታ ይንስበርኒ። አዘኖስ ምክያጅ ንኡደ እግላ አስኮም ብግስት እንደ አነ ማጽት ለኪ። ስምዒኒ ሰልማ፣ ወለት ሑየ ትል ዕምር ናይ አፍራሕ ለህሌት ዲቡ እንደ ተሀዴት፣ እብ ሰበቡ መሐጽ ክሩዕ ፈስቱለ ሐመት፣ ሕማም ዐቅል ጸብጠያ፣ ወእት ደንጎበ ብእሰ ሐድገ። ሕነ ከመ ዋልድ አንሳት ምን እሊ እግል ልድረስ ኢወጅበናኒ? እዘን ማኘ ቆጨኮ ሰዕና ወሰላምና። ሐልቶ ወለት ሑቱ በክታ ወዳያታ ሰምዒኒ ለኪ፣ እሊ ሕማም ልእሉ ትብሌከ ሕነ ዲብ ጅዱድና ኩሉ ርእሱ ይሀለ በስ። ሰልማ፣ ሰልማ፣ እንተ ሓጀት መንፈዓትኪ ለይአለባ ኢትአቲ ዲባን። ኩለ እግል መስለሐትኪ ተሐዝየ። ሽወየ ሽወየ እንሳንየት ናይ ወድ ብንኣደም ውደይ። ጀለ ጀላል ከለመ ጠራቃሽ እሊ። አቡየ ሕመድ እናስ ሐይስ ወበዐል ገጽ ነጃት ወትምኔት እግል ለሐብራሁ። ወሌሎ ይእክ ነጃት ወትምኔት። አቡየ ክመይ ለገማትኩም ሰምዐየ ማሚ? አቡኪ ክመይ ልጣይሓልኪ፣ ጎማትና እንደ ይሰሜዕ፣ ጎማት ሼጣን ሌጠ ሳምዕ ሀለ። ሙሻረከት ሌጠ እንደ ይገብእ ህዬ፣ ማዛይ ጋብእ ሀለ። ጎማቼ ይሰምዓ ወጎማት ሐልኪ ትምኔ። ላ ሐውላ። ረቢ ይፈርሕ ሀሎ። ኩሎም ትጃር ቶም ኢኮን፣ ምስንዮት መሳልሕ ቦም። አደ እንቲ ያዕኒ እግለ እምለ ወለት ረከብክየ ነጃት ወለይ? እወ ረከብኮ ሐሎ። ላኪን ለወለት ምስኪነት ላሊ ወአምዕል በካይ ተሐወለት። ወከማ ገበይ ለእንቱም አሰእልኩኒተ ፍሁማም ህሌነ። ለመ ኖሱ መስኪነት ያዕኒ ሴድያ ኢረክበት። ወእሊ ሑለ አቡሃ ህዬ ሼጣን ኦሮ ዕቅቡቱ ነጃት። ግሩሽ ረአ ምን ገብእ ውላዱ ለአዘቤ፣ ውላዱ ለአዘቤ። ስነት አዳም ለኢበጽሐት ወብዕምር ለኢበሽለት ከፎ ዕያል ረፌዕ። እብ ዐቅል ኢበሽለት ወብዕምር። ወእሊ ኖሱ ያዕኒ ምሽክለት ዐቅል ሰብእ። ሰኒ ኢኮን። ጀሪመት ቱ። ወሸከ ሱሙ ለሐዘለ። ለህይ ሚ ብክእቱ። እኪት ኢትከስሱ ወሰኔ። ሀሙ ሀም ድርጹ ወመስለሐቱ ሌጠ። ኬን ቤሉኒ። ወዝሊን። ሐቆ ሺበት ወመብራህ ሀደ ቤላይ ልፍራህ ለትብል ግንግር ዮም በስ አምዕላተ። እሎም ዐድ ህዳይ 20 ጠሊት ወወአት እላ ለሐርዱ ሀለው። መሀረጃን ትገብእ። ለዳስ ምን ትረሄ እባ ፊሒና፣ እባ ፊሒና ዐረባት ልትባደራ ቱ። ዐረባት። ላኪን እለ ህዳይ ሊደ ሐሎ። 20 ጠሊት ወወአት መሀረጃን ቱ ምሚ። ደሐንቱ እንቲ ደሐን፣ ደሐንቱ አክረቱ ምስል ግን ረአያቱ። እንትን በስ እተ በግንግር ኩሉ ኩሉ ኢትምሐካሆም። ኢትምሐካሆም ሑካም ይግቡ እንሻላ። ሼኸ ሱቅ፣ ኩሉ ለትበህልካሁ ዱሉይ ሌካ? ዱሉይ ሀላ። አይዋ። ዱሉይ ሀላ፣ ማሻአላ ወትባረካላ። አወል ሔልየት ወመሳሰዓት ወዳስ እንደ ሰርጋ ወቤሎታት ወአካናት ለናይላ ማዕዙሚን ለህለው። አይዋ። በስ ኩሉ ብርንተ ሌጠ ዋዲ ህሌኩ። አይዋ፣ አይዋ፣ አይዋ። ዱሉይ ሀላ፣ እለ ህዳይ ኦቤክሜ። አይዋ። እለ ህዳይ እለ በስ። ያዕኒ ክመ ረብዐት ናይ በዲር እግል ንውደዩት 40 ዮም እንገሰ እግሉ ትናስ እንረይሐካ ትመስለካ። አይዋ። እሊ ህዳይ ወ70 ሰነት ከአፎ እግል ልግበእ ቱ፣ ሕነ እግል ንዕፈዩ ነሐዜ ህሌነ፣ ወሆርዮ እግል ንትልህ ዲብና። ሚ ከሴከ ወ70 ወ80 ትብል። እተ ህዳይ እንደ ግስካ፣ እተ ቀዳማ አዳም ወ70 ወ80 ትብል የህሌካን በስ። አይዋ። ሰመለከ? አፍቱም፣ እይነቁም፣ አሃ። አፉከ ጽበጥ፣ አፉከ ጽበጥ፣ አይዋ። ቤት ምን? አዛ አና እንደ ቤት ግስኮ ከግል ቀይር ልባስ ክምሰል እሊ፣ እንደ ጃሀዝኮ ጀላሊቤ እንደ ወዴኮ እግል እምጻእኩም ቱ። እንቱም በስ ዳለው ከጽንሑና። መርሐባ፣ ጠዋል። ይኮን ዱሎ ያለ አምርታ። ጠዋል። ከላስ፣ ማ ያላ፣ ያላ። ሰላሙ ዐለይኩም ዐድ ሐዳር። ዐለይኩም ሰላም። መርሐባ ትምኔት፣ መርሐባ፣ መርሐባ፣ መርሐባ። ከይፍ አጽበሕኪ? መርሐባ፣ መርሐባ። ከይፍ አጽበሕኪ? አልሐምዱሊላህ። ከይፍ አጽበሕኩም? አልሐምዱሊላህ። ጆከት ሕቼ፣ ወለት ሕዊለ ዲብ መንደፈራ ፌስቶላ ሕምት ህሌት እብለክ ለዐልኮ፣ ሐየት ከፈግረ። አልሐምዱሊላህ፣ አሰናይኩም ሕልብዬ፣ አሰናይኩም። መርሐባ፣ መርሐባ። አሰናይኩም። አልሐምዱሊላህ፣ አልሐምዱሊላህ። ጀዛክ አልሐምድ ወሽኩር። አልሐምዱሊላህ፣ አልሐምዱሊላህ። ወደክቶር ሚ ቤለያ መስለኪ? እግል ትትሀደይ ወእግል ትውለዲ ትቀድሪ ቤለያ። ማሻአላህ። አልሐምዱሊላህ፣ አልሐምዱሊላህ። ወለብእሳ፣ ወለብእሳ እሊ ከበር እሊ ከም ሰምዓ ብሎሰ እቼ ቤላ። ዶበሎ ረአ ለኢከጅል፣ ላክፋ እንደ ዐለ ብሎሰ እቼ ቤላ። ወህታማ ሐምቀት ኢለምስለኪ፣ ክሉ ረእሱ የቀብሎ ትቤ። ወዐዳመ እግለ ተለው። ሕዴጋ ቅስመተ ረብል ዓለሚን ሀይበ፣ ናስ ብዕድ ትትሀዴ። አፈ ቅስመተ ሐግለ፣ ናስ ኢትሐግል ሕልብዬ። ህዳይ ንእሽ መደረቱ ረአያሙ ሌና ጆከት። አነ ወአብ ስተል እብ ክሱስ አፍራሕ ሑድ ይትበአስነ፣ ላኪን ሰሚዒ አባ። ግድም ለገብአት ገብአት ጋር ደሐትኪ። ለዐድ ህዳዮም ዮም ትቤሎ። ወዐደ ሕጻን ልትፈረር ሀለ። ትፈረሮ። ደሐን። ሰላሙ ዐለይኩም። አም ሕሴን። ሕሴን ሰምዕ ላ። ያ ለጢፍ፣ ያ ለጢፍ፣ ያ ለጢፍ፣ ያ አላህ። ስምዑኒ፣ እንቱም ዐበው ሓይስ ዐድ እንቱም፣ አፎ ከየደውኩም? ሓይሳም ወሰብ ገጽ ወሰንያም ኖሶም ገበው እም ሕሴን። ከእግልሚ ዲብ ሕኩመት ኢሸኬኩም? ወብናቶም አለይ። ወለት ወለቶም ምራዶም ሊደዋ። ሚ ከሴነ ህላ። አሃ፣ ከለ ወለት አዳምኩም ሰበት ኢገብአት እበቱም ትበው። እለ ምሽክለት ኢትለ ሐኮት ባልሖ ኢገአኩም። እግልሚ ሐዳር በልኩም ኖሱ። ሐማቅነ ሄነ ወሕነ ክም ሐማቅነ ሄነ በስ ለወዚፈት ያኒ እለ ናስር ትቢሉ። እቱ አስተለመያ በስ ሕመቅነ ቀትሌነ ምን ኢዴ። አስተለመያ ምንኩም። ከኖስኩማ በስ ከየድኩም፣ ከየደኩም ናስር። አብያ ሐዳር። አነ ዮም እብ እገር ፈረሴ ፈገርኮ። ምሽክለት ሐስለት። ምሽክለት ከፎተ ሚ ጀረ ዲብከ? አነ ዮም ዲብ ምሽክለት ከሬኮ መለክ ጤጤኒ። እላ ካለ ኩሉ ኩሉ እግል እግሰ የዐለት እያለ። እንተ ሕጻን፣ አምዒልካ ከምሽክለት ሐተ እባ ኢትምጻና። አደብ ጉዴ። ዐመተ ጁከት፣ ህዳይ ናይ አብዕቢ ሕመድ ዮም ደም ረሀደ፣ ደም፣ ደም። ለዐድ ሰሩ ዲብ በልዕ ወሰሩ ዲብ ሰስዕ። ወአብዕቢ ሕመድ እበ ምክርካሩ መጦር ማዳዩ ክሜል ዲብ ሸንን ቦሊስ መጸቶም። ወለህዳይ ፈርተከዎ ከአብ ጡረ ልቴለቶም። አብዕቢ ሕመድ ህዬ ማርዓት እግል ሕቀፍ ዲብ ለሐዘ በርሚል ናይ ማይ ለሐቅፈ ክነ። ወክነ ተስሐቀ ለክም አዳም ኩሉ ንኡሽ ወዐቢ ምስል ሰሐቀ ዲብ። በስ! ሓለት ኢኮን። ወመን ፈርተኮዩ ለህዳይ? ቦሊስ ከብሰሰት ዲቦም። አይዋ። ወአዳም እበ ፈርሀት በረግዕ ገብአ። በረግዕ ገብአ። አነ ባልዕ ሰበት ዐልኮ፣ እግል ይሽከውኒ ሀረብኮ ምኖም። ሀረብከ። ሰናይ ደርስ ከማለ ጸንሐ። ወሸከ ሱግ ወጠሮታቱ ሰዓይ ጠለቀው ዲቦም። ወዐመ ክሜል እበ ፈርሀት ለግለግ ቤላ። ለግለግ። ዐመ ሐዳር ላኬ እግልና ሕኩመት እግልና አበለ ንክበድ እስዔት ለማጽ ሌኮ። በይ፣ በይ፣ በይ። ዐንደል ሶማ፣ ዐንደል ሶማ። እለ ሰዳይት ዐምከ ሐዳር በስ። ዐንደል ብከ ምና ኢትስአወ በሎም በስ እዚ። ይሃ እንተ አርሃ፣ ላኪን ተሐሰ ኢተለ ሐሬ ኢተትሐሴና። እለ ነጃስ ሰእሊ ዲበ ዐለት፣ አዘ ማጠት እለ ሰኤላ። ነጃስ ሰእሊ። ያ፣ ያ፣ ንሕና ረባኑ ትመስለኒ። ነጃት፣ ወነጃት። ነጃት እንደ ይመነ፣ ገሰይ፣ ገሰይ፣ ገሰይ። ቤቱ ለከበረሉ ንሰምዕ ሌነ እንተ አክብሪነ መነ። ህዳይ ፈርተከ። ወባላ ደብዕቢ ሕመድ። ግብሽ በዳ። ግብሽ። አሰና አፍራሕ። ልባ ወልቦማ ልፍራሕ። ልፍራሕ፣ ልፍራሕ፣ ልፍራሕ። ልባ ወልቦማ ልፍራሕ። ሓሎ፣ ሕና ሰቃዕና ይኮኒ። ከማ እንቱም ተልኩማ። አይዋ። ሓል ክል አምር ዐላ። አይዋ፣ አብ ሕሴን። እየ፣ እንደ አልወዲያኩም እንዳትቃሸምኩም ከንቱም ሻቃልኩም ትቆልኩም። አተላሌ፣ አተላሌ ደሞ ምን ይላል? ሕና እግል እማ ገሜና። አይዋ። ወእማ ህዬ እግል ማሕበር አዋልድ አንሳት እግለን ሐበረት። አይዋ። ወበሊስ መጸው ክለ ዳስ ኩሉ ፈረትክ ወደው ከላስ ለህዳይ ባጥራ። ባጥራ፣ ባጥራ። ሰንቀው፣ ሰንቀው፣ ሰንቀው። እ? ሰንቀው፣ ርሕሴ። እንተ ትሸፍቃ ዐልክ እንዲኮን፣ አነ ወነጃት ወስያም ያነ እንሸቃል። እንሸቃል። አነ ሰናይ ተዓወትና። ሰናይ ተዓወትኩም። አነ ምን ተስሉን ወስዴኮኩም አብ ስያም ወኩም። ምሕሴን፣ ምሕሴን። ደሓንቱ፣ ደሓን ወም ሕሴን። ደሓንቱ እንቲ መሓተ ይገሰርኪ። እላ ካነት ጠጨት ሐዲ ዐልክ ማሚ። አደ ለንየት ሳልሐት ኖሱ ካፍየታ። ካፍየታ ምሕሴን። ሰዴኪ፣ ሰዴኪ። አደ ስምዒኒ መስምዒኒ ነጃት። ወእሊ ሰብ ለምጅርም፣ ለሰብ ለምጅርም ለቃስብ ዐለ ቴለሎም ኮፎ ገብአ። ለእማ ወለት፣ ለእብ ቀስብ ለተሃድዋ ለዐለው ወቴሌቶም፣ ኩሎም ዲብ ቃኑን ሻኬቶም። ከብደ ትብረት። ወቃኑን ህዬ ኢልምሕኮ። ኢልምሕኮ። ሐቂቀ። ሰኒ ኢልምሕኮ። ሐቂቀ። አይወ። ቃኑን ይምሕክ። ቃኑን ኢልምሕክ። ሙጅርም ኢልምሕክ ቃኑን። እስታህል ወላሂ፣ እስታህል። እስታህል ዕምር ክልጣ ወለ እንሻላ ወለቸ ነጃት። ሰንገው። ሰንገው። ከረ ሼከሱ ወናስር ወክሜል እዴሆም ረክቦ። ያ ጀማዓ፣ ህዳይ ምን ተሐት ዕምር ወቀስብ አክረቱ ክእነ ከይንግብ። በስ፣ ሀ? ከይንግብ። አይወ። ህዳይ ምን ተሐት ዕምር ምሽክለት ዐቅል ወዓፍየት ሰብብ። ያ ጀማዓት አልኬር፣ ሕነ እንደ አቤነ ወአድረስነ ከቅሩብ ሰኔት ከምሰል በጽሐና፣ ውላድና እብ ቅራር ነንፍዩ። ንደገግ ምኑ ንደገግ። ምትረክበና እሊ። ዐቢ፣ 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 ዐቢ። ህዳይ ረቢ ፈትዩ፣ እሊ አርሀለ ህትዩ። እግልሚ ዲብ ናይሽ ነሐዝዩ ሕነ።